ພີ່ນ້ອງເອີຍ ນ້ຳໝອກລົງ ບໍ່ຈັກນ້ຳໝອກ ບໍ່ຈັກຫິມະເນາະ ມັນຕ້ອງມາຮອດໂມງຮອດເວລາ ເຮົາຕ້ອງໄດ້ເຮັດ ພີ່ນ້ອງເອີຍ. ສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ທຸກຄົນເນາະ ມາພົບມາພໍ້ບ່າວສາກົນຄືເກົ່າພີ່ນ້ອງ ຢູ່ປະເທດເກົາຫຼີຄືເກົ່າເນາະ ມາທຳງານ ມາຫຼິ້ນເລາະຫຼິ້ນສວນຫຼິ້ນຫຍັງພີ່ນ້ອງ ເຮັດງານເນາະ ມື້ໜຶ່ງ 8 ຊົ່ວໂມງ ມື້ໜຶ່ງ 8 ຊົ່ວໂມງ ເຮັດງານຢູ່ເກົາຫຼີ. ນີ້ເຮົາມານີ້ກໍ 6 ໂມງເຄິ່ງແລ້ວພີ່ນ້ອງ ລໍຖ້າ 7 ໂມງເຮົາຈັ່ງເຮັດເນາະ. ເບິ່ງທີ່ທາງຫຼັງບ່າວສາກົນເຫັນບໍ່ ຫິມະລົງ ຫຼືວ່ານ້ຳໝອກພີ່ນ້ອງ ໜາວເປັນໜາວ 4 ອົງສາດຽວນີ້ພີ່ນ້ອງ. ເຮັດວຽກຢູ່ໃນຕົວເມືອງເລີຍມື້ນີ້ ຕົວເມືອງກົວຢອງເລີຍ. ຈັກຊິໄດ້ເຮັດຫຍັງເນາະ ໜ້າຊິໄດ້ແລ່ນທໍ່ນີ້ແຫຼະ ແລ່ນທໍ່ສາຍນັ້ນສາຍນ້ຳ ຊິຫົດກົກໝາກບູມເບີຣີນີ້. ບ້ານນີ້ກໍເກັບໝາກບູມເບີຣີ ມື້ນີ້ກໍມາແລ່ນສາຍທໍ່ກົກໝາກບູມເບີຣີ. ນີ້ພີ່ນ້ອງ ວຽກເຮົາເນາະ ດຽວໄປເບິ່ງໄປຊົມນຳກັນພີ່ນ້ອງ. ຕອນນີ້ເຮົາກໍລໍຖ້າເຖົ້າແກ່ເນາະ ເພິ່ນມາ ໃຫ້ເພິ່ນພາເຮັດ ເພິ່ນຊິໃຫ້ເຮົາເຮັດອີ່ຫຍັງ ເຮັດອີ່ຫຍັງກະດຽວໄປເບິ່ງນຳກັນ. ນີ້ທີມງານອ້າຍນ້ອງເຮົາມາເຮັດຕອນນັ້ນ ມື້ນັ້ນຫົກຄົນເຮັດນີ້ແຫຼະ ປູກກົກບູມເບີຣີນີ້ແຫຼະເນາະ. ມື້ນີ້ເຮົາກໍມາແລ່ນທໍ່ສາຍຢາງແບບເພິ່ນຊິຫົດນ້ຳນະ ລະບົບນ້ຳຢົດເດີພີ່ນ້ອງ ທາງນີ້ເນາະ. ທາງຫຼັງເຮົາກໍເປັນຫິມະ ຫຼືວ່ານ້ຳໝອກ ເປັນເຕັນ ເປັນເຕັນ ເຫັນບໍ່ພີ່ນ້ອງ ຫຼຽວໄປທາງໃດກໍບໍ່ເຫັນເນາະ. ນີ້ນະພີ່ນ້ອງເອີຍ ຄືບ່າວສາກົນເວົ້ານີ້ເນາະ ທີ່ໃຜຢາກມາທຳງານຢູ່ເກົາຫຼີເນາະ ກໍໄປສະໝັກຢູ່ບໍລິສັດສຸດໃຈ ຫຼືວ່າຢູ່ຈຳປາສັກເຮົາກໍມີພີ່ນ້ອງ ບໍລິສັດຈຳປາສັກ ຈຳປານະຄອນ ຈຳປາສັກນະຄອນນີ້ແຫຼະ ປະມານນີ້ແຫຼະເນາະ. ໄປເສີດເບິ່ງເນາະພີ່ນ້ອງ ເພຈ ເພາະວ່າເຂົາຊິສຳພາດເດືອນ 5 ເດືອນ 6 ເນາະ ຄັນມາກໍໄດ້ມາເດືອນ 7 ເດືອນ 8. ໃຜຢາກມາທຳງານຢູ່ເກົາຫຼີພີ່ນ້ອງ ໃຜມີຮ່າງກາຍສົມບູນ ຫຼືວ່າພ້ອມຊິມາລຸຍງານ ກໍໄປລົງທະບຽນໄວ້ພີ່ນ້ອງ. ດຽວຮອດມື້ສຳພາດ ເພິ່ນຊິສຳພາດເຮົາເອງເນາະ. ເພິ່ນກໍຊິຖາມ ບໍ່ໄດ້ຖາມຫຼາຍດອກພີ່ນ້ອງ ຄັນຖາມການສຳພາດກໍວ່າ ເຈົ້າເຄີຍເຮັດໄຮ່ເຮັດນາບໍ່? ເຈົ້າໝັ້ນໃຈບໍ່? ເຈົ້າຊິໄປທຳງານຢູ່ເກົາຫຼີ ສຸຂະພາບເຈົ້າ ເຂົາກໍຖາມເລື່ອງສຸຂະພາບ ເຈົ້າບໍ່ໄດ້ເປັນໂລກປະຈຳໂຕບໍ່? ເຂົາກໍຖາມໝົດເນາະ. ຕອນຖາມໂລກປະຈຳໂຕແລ້ວ ເຂົາກໍກວດເລືອດ ຢ້ານວ່າເຈົ້າມີສານເສບຕິດ ຫຼືວ່າກວດຮ່າງກາຍເຮົາຫັ້ນແຫຼະນຳ ແລ້ວກໍຢ້ານເຈົ້າມີພະຍາດສ່ວນໂຕ ຫຼືວ່າເປັນກະເພາະບໍ່ ເປັນຕັບ ເປັນໄຕ ເປັນບີ ເປັນບໍ່ໄຂ້ຫຼອກໄຂ້ຫຼັງເນາະ ເຂົາກໍບໍ່ໃຫ້ມາເດ້ພີ່ນ້ອງ ຮ່າງກາຍບໍ່ສົມບູນ. ກະເຂົາກໍເຂົ້າໄປກວດອີກຫຼາຍແນວ ແລ້ວກະກວດສາຍຕາເນາະ ແລ້ວກະກວດສຽງ ແລ້ວກະກວດຫຼາຍຢ່າງຫຼາຍແນວນີ້ພີ່ນ້ອງ ເພາະວ່າໃນຮ່າງກາຍເຮົາໃຫ້ມັນສົມບູນຫັ້ນນະ. ຄັນນິ້ວມີເກົ້ານິ້ວກໍບໍ່ໄດ້ມາເດ້ພີ່ນ້ອງ ເພາະວ່າໃສ່ສົ້ງມືເຮັດວຽກເນາະ. ຄັນມີເກົ້ານິ້ວບໍ່ໄດ້ມາ ຄັນເກົ້ານິ້ວເຄິ່ງຫັ້ນໄດ້ມາຢູ່ ເຮົາໃສ່ສົ້ງມືໄດ້. ໄປພີ່ນ້ອງ ດຽວໄປເບິ່ງໜ້າວຽກເຮົາຊິເຮັດຫຍັງເນາະ. ນີ້ແຫຼະພີ່ນ້ອງເອີຍ ງານຢູ່ເກົາຫຼີເຮົາກໍໄດ້ເນາະ ແຕ່ລະມື້ບໍ່ແນ່ບໍ່ນອນພີ່ນ້ອງເອີຍ ມັນເປັນງານອາລະໄວເນາະ. ໂອ້ ມືເປື້ອນເບິດ ມ້ຽນນີ້ ມ້ຽນຂອງເພິ່ນຢູ່ນີ້ ເອົາຂຶ້ນມາໄວ້ມັນທິມທາງ ເພິ່ນຊິເອົາດິນຖົມລົງນີ້ ເພິ່ນກຳລັງໄປເອົາແນວເຈຍຢູ່ ຊິເຈຍນັ້ນອອກ ມ້າງອອກພີ່ນ້ອງ. ແລ້ວງານຢູ່ເກົາຫຼີເນາະ ນ້ຳໝອກຍັງລົງຢູ່ ຫິມະຍັງລົງຢູ່ພີ່ນ້ອງ. ໂອ້ຍ ໜາວເປັນໜາວ ເຢັນເປັນເຢັນ. ລົງສອງຄົນມື້ນີ້ ມານີ້ງານສະບາຍ ມື້ນີ້ຢາກຍາກໆແດ່ ຢູ່ກາງແຈ້ງ ກາງແຈ້ງເລີຍມື້ນີ້. ໄປ ດຽວມາລໍລຸ້ນນຳກັນວ່າຊິໄດ້ເຮັດຫຍັງຕໍ່ຄັນແລ້ວນີ້ເນາະ ເພິ່ນຊິໃຫ້ເຮັດຫຍັງຕໍ່. ບັນຍາກາດຢູ່ຕົວເມືອງພີ່ນ້ອງເອີຍ ຫິມະລົງເດີ. ຕອນນີ້ກໍຊາດິນລົງຂຸມແລ້ວພີ່ນ້ອງ ເພິ່ນເອົາລົດເນາະ. ຕາເວັນຂຶ້ນແລ້ວພີ່ນ້ອງ ອາກາດກໍໜາວເປັນໜາວເນາະ. ແລ້ວກໍລົງມາກິນກັບລຸງ ແຊບຢູ່ດອກຂະໜົມເກົາຫຼີ. ດຽວໄປລໍລຸ້ນນຳກັນ ເພິ່ນຊິພາເຮັດອີ່ຫຍັງອີກເນາະ. ຫຼາຍແນວເນາະວຽກເພິ່ນ ຄັນເພິ່ນໄດ້ຈ້າງເຮົາມາ. ໂອ້ຍ ໜາວໆ. ມື້ລະ 90,000. ນີ້ແຫຼະພີ່ນ້ອງ ງານເກົາຫຼີເນາະ ມັນບໍ່ແນ່ບໍ່ນອນ ຄັນງານອາລາໄບ. ສ່ວນດິນເຂົາລ້ຽມນີ້ ລົດມີລາວກໍບໍ່ຕັກເຂົ້າມາໄດ໋ ລາວຢາກໃຫ້ເຮົາສວນເນາະ ເພາະວ່າລາວຈ້າງເຮົາມາເດ້. ສ່ວນດິນເຂົາຫອມ ບໍ່ຕ້ອງພາໄປໃສລາວວ່າ ເຢັນໆ ເຫັນຕິ ສວນດວກບັກໃຫຍ່ໆ ມັນໜັກເປັນໜັກ. ໃຫ້ແນ່ຖືກສອງຄົນມື້ນີ້ ບ້ານນີ້ງານສະບາຍໆ ບ້ານນີ້ ມື້ນີ້ປຽບແບບງານກໍ່ສ້າງເລີຍນະມື້ນີ້. ແດດກໍອອກແລ້ວພີ່ນ້ອງ ມື້ນີ້ໜາວໆເນາະ ຕາເວັນຂຶ້ນນະ. ຫຼັງຈາກສວນດິນແລ້ວພີ່ນ້ອງເອີຍ ຍ້າຍໝາກບູເບີຣີ ກົກບູເບີຣີເຂົ້າໄປໄດ້ເນາະ ມັນໃກ້ໂພດ ບາງທີໄດ້ແບບນັ້ນໜຶ່ງ ເຮັດທຸກຢ່າງພີ່ນ້ອງເອີຍ. ມາເຮັດງານຢູ່ເກົາຫຼີນີ້ ມາສາກົນເຮັດບໍ່ເປັນດອກ ລະບົບພວກນີ້ເນາະ ມີແຕ່ໃຄແນ່ມານຳກັນກັບເພິ່ນ ເພິ່ນຈັກເຮັດ. ນີ້ ທຳອິດມັນໃກ້ນີ້ ໜ້າຊິເພິ່ນມາບອກໃຫ້ຫຍັບເຂົ້າ ໃຫ້ຫຍັບເຂົ້າ ຫຼັງຈາກມ້ຽນດິນມ້ຽນຫຍັງຮຽບຮ້ອຍ ຕັດເຫຼັກ ຍິງຄັກດີລະບົບບ້ານ ຕັດເຫຼັກແລ້ວກໍລັອກແນ່ນີ້ ຍິງລັອກໄວ້ ລັອກໄວ້ ແລ້ວກໍຜ້າແພຂຶ້ນ ແລ້ວກໍແນວໜີບໄວ້ ໜີບໄວ້. ຫຼັງຈາກເຮັດວຽກກໍ່ສ້າງແລ້ວພີ່ນ້ອງ ສວນດິນສວນຫຍັງເນາະ ມາກິນເຂົ້າຢູ່ຮ້ານດູເປັນດູ ດຽວເບິ່ງກັນວ່າຊິໄດ້ກິນຫຍັງເນາະ. ກິນແຈ່ວ ນີ້ພີ່ນ້ອງ ຫຼັງຈາກກິນເຂົ້າແລ້ວເນາະ ກໍຍັງຮ້ອນປາກຢູ່ພີ່ນ້ອງເອີຍ ຈັກແມ່ນອາຫານອີ່ຫຍັງເນາະ ຫາກຢູ່ໃນຖ້ວຍມີຊີ້ນໝູ ມີເຄື່ອງໃນໝູອີ່ຫຍັງ 이 아저씨, 이 아저씨 인도를 막아놓고 ມີເຄື່ອງໃນໝູ ມີອີ່ຫຍັງ ຍັງລວກປາກຢູ່ ມັນຮ້ອນເນາະ ຢາກກິນເຂົ້າກໍບໍ່ຢາກ ເອົາເຂົ້າຫຸງກ້ອຍລົງເລີຍ ຊາບປັບ ກິນກັບພວກກິມຈິກິມຫຍັງພີ່ນ້ອງ ແຊບເນາະ ອາຫານປະເທດເພິ່ນ ແຊບດີພີ່ນ້ອງ. ປົກກະຕິຕອນທຳອິດມາຄິດວ່າ ໂອ້ ມາຢູ່ເກົາຫຼີນີ້ຊິກິນເຂົ້າອີ່ມຢູ່ບໍ່ເດ ຊິເປັນຕາກິນຢູ່ບໍ່ເດເນາະ ກໍມາພໍ້ ມາຢູ່ແທ້ໆ ກໍພໍກິນຢູ່ພີ່ນ້ອງ ຢູ່ທ້ອງຢູ່ໄສ້ດີເນາະ ລັກສະນະແບບເຂົ້າຈ້າວບ້ານເຮົາແຫຼະພີ່ນ້ອງ. ໄປ ດຽວໄປພໍ້ກັນຕອນແລງວ່າເຮົາຊິເຮັດງານອີ່ຫຍັງ. ຫຼັງຈາກວ່າກິນເຂົ້າພີ່ນ້ອງ ແລ່ນທໍ່ເນາະ ແລ່ນທໍ່ໃສ່ ແລ້ວກໍຂົນເຫຼັກ ຂົນມາແຕ່ແຈເບື້ອງ ເອົາມາກອງໄວ້ນີ້. ປ້າຍຕົວນີ້ຊິເຮັດຈັ່ງໃດ ຊິເອົາຂຶ້ນນີ້ບໍ່? ລະບົບເພິ່ນນີ້ຄັກອັນນີ້ ທຳອິດນັ້ນພວກອ້າຍນ້ອງເຮົາຊິມາເຮັດຈຳກັບນີ້ ສົງໄສມັນຜິດເສົາ ເຂົາໃຫ້ຍ້າຍເຂົ້າ ກໍເລີຍຍ້າຍ. ຫຼັງຈາກຈັດຕົ້ນອັນນັ້ນພີ່ນ້ອງ ແລ້ວເນາະ ແລ່ນທໍ່ແລ່ນຫຍັງກໍທັນແລ້ວດອກພີ່ນ້ອງ ມາກວດຖະໜົນເນາະ ເພາະວ່າມັນຕ້ອງໃຫ້ແປນເບິດເພິ່ນວ່າ ເຮັດທຸກຢ່າງພີ່ນ້ອງເອີຍ ທີ່ໄດ້ເງິນເນາະ ຢູ່ປະເທດເພິ່ນນີ້ ເຮັງໜ້ອຍໜຶ່ງກໍເປັນເງິນເບິດ. ດຽວວ່າສະກົນຕັ້ງກ້ອງໃຫ້ເບິ່ງ ກວດຖະໜົນ. ຢ່າງພີ່ນ້ອງ ໄດ້ເງິນເນາະ ບໍ່ເລືອກງານລາວເຮົາ. ຈົບ ລ່ນມາແລ້ວພີ່ນ້ອງ ຫຼັງກວາດຖະໜົນແລ້ວເນາະ ກວາດຫົນທາງແລ້ວ ແລ້ວກະເຖົ້າແກ່ເພິ່ນມາເອີ້ນເນາະ ຊິໄປເຮັດຫຍັງອີກເນາະ. ໃຊ້ເຮົາຄົບ 8 ຊົ່ວໂມງອັນນີ້ພີ່ນ້ອງເອີຍ ໃຊ້ເຮົານີ້ ກະຊ່າງເນາະ ເຮົາມາຫາເງິນເຮັດຈັ່ງໃດໃຫ້ເປັນຂີ້ຂ້າເພິ່ນພີ່ນ້ອງ ເຮົາຕ້ອງສູ້ຢ່າງດຽວ ກັດຟັນສູ້ໂລດແຫຼະ. ໂອ້ ມາມ້າງອັນນີ້ ຂອງເພິ່ນອີກແລ້ວວະນີ້ ຄືມາດູຫຼາຍແທ້ ຄືມາຫຼາຍແທ້ຂອງເພິ່ນ. ມາມ້າງໂຄງເຕັນ ໄປກາງຢູ່ຫັ້ນວ່າຈັ່ງເນາະ. ນີ້ພີ່ນ້ອງເອີຍ ເຮົາມາເຮັດວຽກຢູ່ບ້ານເພິ່ນເນາະ ເພິ່ນໃຊ້ຫຍັງເຮົາຕ້ອງເຮັດໃຫ້ມັນຄົບ 8 ຊົ່ວໂມງ. ຫຼັງຈາກປັດກວາດຖະໜົນແລ້ວພີ່ນ້ອງ ມ້າງເຕັນໂຕເຂົາກາງ ຂົນຢ່າງດຽວ ມ້າງອອກແລ້ວກໍຂົນໄປໂຮມກັນ. ເຂົາໃຊ້ເຮົາຄຸ້ມອັນນີ້ພີ່ນ້ອງເອີຍ ບໍ່ເປັນຫຍັງເນາະ ເພາະວ່າເຮົາມາຫາເງິນຢູ່ແລ້ວເດ້. ເພິ່ນເດັກມ້າງສູງໆ ມັນມ້າງເລີຍ. ໃຄແນ່ເພິ່ນໃຈດີພີ່ນ້ອງ ເພິ່ນວ່າ ຕອນຊິເມືອເກັບເອົາຜັກມາກິນນີ້ເດີ ເພິ່ນວ່າ ຜັກຫອມບົວ ຫອມບົວ ຜັກ ເຮົາເຮັດຂົ້ວເຮັດລາບຫັ້ນແຫຼະພີ່ນ້ອງ. ລົກເອົາເບິດ ພໍດີແລ້ວບໍ່ໄດ້ຊື້ເນາະ. ນີ້ເຫັນບໍ່ ໂຕນັ້ນໜ້າຊິເປັນຫົວແຄຣອດ ຫຼືວ່າຜັກຊີ ຜັກຊີເກົາຫຼີບໍ່ ແມ່ນບໍ່? ຜັກອີ່ຫຍັງວະໂຕນີ້? ຮຽບຮ້ອຍ ມ້າງເຕັນພີ່ນ້ອງເອີຍ. ສຳລັບປີເນາະ ວຽກມື້ນີ້ເນາະ ເປັນເທົ່າໃດຢ່າງ ອະນາໄມອີ່ຫຍັງກະຖືກຢູ່ ບໍ່ໄດ້ຖ່າຍເບິ່ງ ກວາດຖະໜອກຖະໜົນອີ່ຫຍັງ ມັນຮົກມັນເປື້ອນເນາະ ທຸກຄົນກວາດພີ່ນ້ອງເອີຍ. ເປັນຈັ່ງໃດແດ່ເນາະ ຈັກໜ້ອຍຄ່ຳໆ 5 ໂມງ ເຮົາຈະມາເກັບເອົາຜັກ ເພິ່ນວ່າເອົາມາກິນຢູ່ເຮືອນ ຢູ່ໝ່ອງຢູ່ເດີ ເພິ່ນເຮັດຈັ່ງຊີ້. ໂອເຄ ຜັກສະຫຼັດກອບນີ້ພີ່ນ້ອງ ເຫັນບໍ່ ປອດສານພິດເດ້ນີ້. ຜັກບົວເຮົາກໍລົກ ໂຕນັ້ນໜ້າຊິເປັນຜັກບົວບ້ານເຮົາເນາະ ແບບເຮົາໃສ່ກ້ອຍໃສ່ລາບເນາະ ໂຕນັ້ນເນາະ. ຫອມບົວຫວາ? ເອີ ຫອມບົວນ້ອຍໂຕນັ້ນເນາະ ບ້ານເຮົາເນາະ. ໂຕນີ້ຫອມບົວໃຫຍ່. ນີ້ຜັກສະຫຼັດນີ້ກໍລົກເອົານຳແດ່ ຫົວມັນ ເປັນຫົວແລ້ວບໍ່ຊ້ຳນີ້? ທັນໄດ້ເປັນເຫາະ? ຍັງ ຫາກເຮົາເອົາໄປໃສ່ຂົ້ວໄຂ່ຂົ້ວຫຍັງກໍໄດ້ຕິ? ໄດ້ ໄດ້ ເຫັນບໍ່? ຫາກເຮົາເອົາໂຕນັ້ນພຸ້ນດີກວ່າ. ຂ້ອຍວ່າກົກນັ້ນມັນເປັນກົກຜັກແຄຣອດບໍ່? ກົກແຄຣອດຫັ້ນເດ້. ໝາກແຄຣອດໂຕເຮົາຂົ້ວກິນຢູ່ເຮືອນເຮົານີ້ ແມ່ນບໍ່? ຂ້ອຍວ່າກົກ ຂ້ອຍບໍ່ເຄີຍເຫັນຕົ້ນມັນກໍ ຂ້ອຍເຫັນແຕ່ໃນຄລິບ ມັນເປັນກົກແນ່ ລອງເບິ່ງ ດຶງຂຶ້ນມາຫາ. ເອີ ແມ່ນໆໆ ເອີ ເຫັນບໍ່? ເພິ່ນກໍໃຫ້ເຮົາເອົາ ເພິ່ນເຮົາກໍເອົາເນາະ. ມັນນ້ອຍ ມັນຍັງບໍ່ເປັນຕິ? ຮະ? ຍັງບໍ່ເປັນ. ຍັງບໍ່ເປັນເທື່ອ. ບໍ່ ແຕ່ກໍກິນກໍໄດ້ຢູ່ ແຕ່ມັນນ້ອຍ. ເອົາໄປໃສ່ຂົ້ວໃສ່ຫຍັງເນາະ. ຖ້າເຮົາຖິ້ມແລ້ວ ເຮົາຊິອອກເບິດ ເຮົາມີແຕ່ເກັບເອົາ ໂຕໃດມັນກິນໄດ້ກໍເກັບເອົາ. ໄປ ໄປຫາເພິ່ນຕໍ່ ຊິເຮັດຫຍັງດີບັດນີ້? ແລ່ນທໍ່ນ້ຳຈັກເນາະ ປະມານນັ້ນ. ຕອນນີ້ກໍ 3 ໂມງເຄິ່ງແລ້ວ 4 ໂມງແລ້ວ ຍັງອີກຊົ່ວໂມງປາຍເຮົາກໍໄດ້ກັບແລ້ວ. ຊື້ຊ່ອຍກັນໄດ້ບັດຊິເມືອເກັບຜັກ ໃຄ່ກວ່າເຮົາຊື້ເຂົາໄດ້. ຫຼັງຈາກມາແຕ່ນັ້ນພີ່ນ້ອງ ມາແຕ່ມ້າງເຕັນນະ ຢູ່ເບື້ອງນະ ມາແລ່ນທໍ່ບັດນີ້ ທໍ່ນີ້ໝາກບລູເບີຣີ ຕ້ອງເຮັດບາງເຊົ້ານີ້ແຫຼະ. ໂອ້ຍ ສຳລັບປີເດີ ວຽກເກົາຫຼີພີ່ນ້ອງເອີຍ ສຳລັບປີເດີນະ ວຽກຢູ່ເກົາຫຼີນີ້ ເຮັດທຸກຢ່າງ ສອງຄົນ. ມື້ອື່ນໄດ້ມາອີກນະ ເບິ່ງນີ້ ເຕັນເບື້ອງນີ້ກະຍັງຮື້ຜັກຫອມຜັກຫອມອີກ. ຕ້ອງຂະຫຍັນພີ່ນ້ອງ ຄັນມາເຮັດງານຢູ່ເກົາຫຼີເນາະ. ສຳລັບປີເນາະ ວຽກຢູ່ເກົາຫຼີເນາະ ທຸກຢ່າງພີ່ນ້ອງເອີຍ. ຈັກໜ້ອຍວ່າຊ່ວງນັ້ນ ໄດ້ຍິນພວກອ້າຍເພິ່ນເວົ້າຢູ່ນະ ຊ່ວງຍາມເດືອນ 5 ເດືອນ 6 ຫັ້ນ ໄປຂຸດໂລງສົບ ຫຼືວ່າໄປເສຍຫຍ້າໂລງສົບຢູ່ພູຢູ່ຫຍັງ ເຄີຍໄປຢູ່ບໍ່? ໄປມື້ນັ້ນເດ້ ຂ້ອຍໄປຜູ້ດຽວອະ. ໂອ້ ໄປຂຸດຂ້າງໆໂລງສົບເດ້. ໂອ້ ໄປເສຍຫຍ້າບໍ່? ເສຍຫຍ້າແລ້ວກໍຂຸດອັນດິນ ປູກຕົ້ນໄມ້ນະ. ໂອ້ ຂ້າງໂລງສົບ ໄປຜູ້ດຽວ ກັບໜ້າ. ເນາະ ເຮັດແນວໃດ ພີ່ນ້ອງ ເຫັນບໍ່ ວຽກຢູ່ເກົາຫຼີບໍ່ແນ່ບໍ່ນອນນະ ມັນເປັນວຽກອະລາໄວເດ້ທີ່ເຮົາມານີ້ ໄປເສຍຫຍ້າໂລງສົບ ໝ່ອງທີ່ໂຕເຂົາຝັງສົບຢູ່ຕີນພູຕີນຫຍັງ ທີ່ວ່າສາກົນຖ່າຍເບິ່ງແຫຼະພີ່ນ້ອງ. ດຽວວ່າສາກົນອັນນີ້ກ່ອນເນາະ ມາແລ້ວຊັ້ນພີ່ນ້ອງ ມາພໍ້ເນາະ ຍັງສອງແຖວ ເຖົ້າແກ່ເພິ່ນກຳລັງໄປຊື້ອັນນັ້ນຢູ່ເນາະ ຊື້ທໍ່ນີ້ແຫຼະພີ່ນ້ອງ. ຄືວ່າສາກົນເວົ້ານີ້ ງານຢູ່ເກົາຫຼີບໍ່ແນ່ບໍ່ນອນເນາະ ເພາະວ່າແຕ່ລະມື້ເຮົາບໍ່ຮູ້ວ່າໜ້າງານເຮົາຊິໄດ້ເຮັດຫຍັງເຮັດຫຍັງເນາະ ມີແຕ່ຫົວໜ້າໄປເອົາ ແລ້ວກໍມາສົ່ງເປັນຈຸດເປັນຈຸດ ຜູ້ນັ້ນລົງຫັ້ນລົງນີ້ ເພິ່ນກໍອ່ານຊື່ຜູ້ນັ້ນສອງຄົນ ຜູ້ນີ້ສີ່ຄົນ ຜູ້ໜຶ່ງຫ້າຄົນ ຜູ້ລະຄົນ ແບບຄືທີມງານອ້າຍນ້ອງເຮົາເວົ້າມື້ນັ້ນແຫຼະ ໄປຂຸດໂລງສົບກໍໄດ້ໄປ ໄປເສຍຫຍ້າຂ້າງໂລງສົບກໍໄປ ໄປປູກກົກອັນນັ້ນນີ້ ກົກໄມ້ກົກຫຍັງຢູ່ຂ້າງໂລງສົບ. ພາວະນາບໍ່ໃຫ້ບ່າວສາກົນຖືກແນວເດີພີ່ນ້ອງ ຄັນຖືກກໍຖືກນຳກັນຫຼາຍໆຄົນກໍຍັງໄຄເນາະ ຖືກຜູ້ດຽວ ໂອ້ຍ ບ້າເບງ ແລ້ວແຮ່ງຄົນຂີ້ຢ້ານຊ້ຳບ່າວສາກົນ. ໄດ້ຍິນວ່າເພິ່ນເວົ້າອົງໜຶ່ງວ່າຖືກປູກກົກໄມ້ຢູ່ຂ້າງໂລງສົບ ມັນຊິເປັນຊ່ວງເດືອນ 6 ເດືອນ 5 ເດືອນ 6 ໄດ້ຍິນອ້າຍນັ້ນເວົ້າ ເພາະວ່າຫຍ້າມັນຂຶ້ນເດ້ພີ່ນ້ອງ ເພາະວ່າຫຍ້າມັນຂຶ້ນ ເຂົາຊິໃຫ້ໄປຕັດຫຍ້າຢູ່ໜ້າໂລງສົບໂລງຫຍັງນະ ໝ່ອງເພິ່ນຝັງ ທີ່ວ່າທຸກຄົນຖ່າຍເບິ່ງ. ສ່ວນຫຼາຍຢູ່ປະເທດເກົາຫຼີນີ້ມັນບໍ່ມີປ່າຊ້າເດີພີ່ນ້ອງ ເຂົາຝັງຢູ່ແຕ່ຢູ່ໃນພູເນາະ ຢູ່ຕີນພູ ຫຼືວ່າຢູ່ເທິງພູ ທີ່ວ່າທຸກຄົນຖ່າຍເບິ່ງທາງເມືອ ປ່າຊ້າເພິ່ນມັນເປັນຈຸດເປັນຈຸດຂອງໃຜຂອງມັນ. ໄດ້ຍິນອ້າຍນະວ່າຊື້ທີ່ຝັງຕົວເອງແພງ ມັນແພງເດ້ ເຫັນບໍ່ຜູ້ເຖົ້າ ສ່ວນຫຼາຍຜູ້ເຖົ້າປະເທດເກົາຫຼີເພິ່ນມັກເຮັດງານ ໄດ້ຍິນອ້າຍນະວ່າມັກເຮັດງານ ແລ້ວກະຊື້ທີ່ ເຮັດງານຫາເງິນຊື້ທີ່ ໄດ້ຍິນເພິ່ນລົມກັນກັບເຖົ້າພໍ່ນັ້ນຢູ່ເກົາຫຼີຫັ້ນແຫຼະ ຄົນເກົາຫຼີຫັ້ນແຫຼະ ເວົ້າແລ້ວກໍຫົວມື້ນັ້ນ ລາວກໍມາແປລາວໃຫ້ສູ່ບ່າວສາກົນຟັງ ບ່າວສາກົນ ຫ້ວຍ ຈະມາຊື້ທີ່ແພງແທ້ ທີ່ແຕ່ວ່າແຖວຕີນພູນີ້ແຫຼະພີ່ນ້ອງ. ບ່າວສາກົນກໍເວົ້າສ່ຳນີ້ແຫຼະເນາະ ນີ້ຍັງເຫຼືອຊົ່ວໂມງໜຶ່ງເຮົາກໍໄດ້ເມືອແລ້ວ ເຮົາຖ້າວຽກເຮົາພີ່ນ້ອງ ວຽກເຮົາມື້ນີ້ກາງແຈ້ງເລີຍ ໜ້າແຫຼກວ່າເກົ່າເລີຍ ກາງແຈ້ງເລີຍ ໃຄແນ່ໃຊ້ຄຣີມກັນແດດພີ່ນ້ອງ ຄຣີມກັນແດດເອື້ອຍຮັກກັບອ້າຍຮັກເຮົາທີ່ຝາກມາໃຫ້ຕອນນັ້ນແຫຼະ ມື້ນັ້ນແຫຼະພີ່ນ້ອງ. ດຽວລອງໃສ່ເບິ່ງພີ່ນ້ອງ ທາບັກໜາໆໃນມື້ນີ້ເນາະ ໜ້າໃສຢູ່ບໍ່ ຫຼືວ່າໜ້າແຫຼ. ໄປ ພໍ້ກັນທາງເມືອບັດນີ້ ດຽວເຮົາຊິໄປເກັບຜັກຫອມຜັກຫຍັງ ຈື່ຊ່ອຍກັນ ຄັນໄປເກັບກໍ ຕອນນີ້ມາເກັບເອົາຜັກພີ່ນ້ອງ ຮອດໂມງເມືອເນາະ ເຈົ້າຂອງເພິ່ນເກັບໃຫ້ ດຽວເກັບຜັກກ່ອນພີ່ນ້ອງ. ເກັບມາແລ້ວພີ່ນ້ອງ ມີແຕ່ຜັກງາມໆເນາະ. ໂອ້ຍ ບາງໄປເລີຍພີ່ນ້ອງເອີຍ ຄັນໄປຊື້ເຂົາກໍ 5-6 ໝື່ນ 5-6 ພັນພຸ້ນແລ້ວນີ້. ໄປຂົ້ວຊີ້ນໝູ. ນີ້ພີ່ນ້ອງ ຕອນນີ້ກໍຕັດພາບມາເນາະ ນີ້ຄືຜັກທີ່ເຮົາຂໍນຳເພິ່ນເນາະ ຕອນເຮົາໄປເຮັດວຽກ ແຊບ ມີຜັກສະຫຼັດກອບ ແລ້ວກໍຜັກກາດອີ່ຫຍັງ ກິນກັບປົ່ນ ຜັກກອບເນາະຈ້າ ປົ່ນປາທູ ແລ້ວກໍມາຕະກົນຂົ້ວໄຂ່ໃສ່ຜັກຊູ ໃສ່ໝໍ້ ໃສ່ໝໍ້ເນາະ. ມື້ນີ້ງານຄືວ່າສຸດຍອດເລີຍງານ ຄັກໆ ແບບຄືວ່າທຸກຄົນວ່າພີ່ນ້ອງ ເຮັດອີ່ຫຍັງມື້ນີ້ ງານອະລາໄວເນາະ ຢູ່ເກົາຫຼີ ວ່າແຕ່ເພິ່ນສັ່ງຫຍັງກໍເຮັດ. ມັນຈະໄດ້ບໍ່ໄດ້ຢູ່ເທິງຄົນ ບໍ່ໄດ້ກິນຈະເປັນ ໂອ້ຍ ເອົາອອກກໍຕິ ອ້າຍແມ່ໃຫ້ຢູ່ ບໍ່ພາຕາຍດອກພຸ້ນນະ. ມາພີ່ນ້ອງ ກິນເຂົ້ານຳກັນເນາະ ພໍ້ກັນ EP ໜ້າເດີ. ຂອບຄຸນຂອບໃຈທີ່ເຂົ້າມາ ມີຫຍັງກໍມີໃຫ້ກຳລັງໃຈບ່າວທຸກຄົນນະພີ່ນ້ອງ ໃນການເຮັດຄລິບຕໍ່ໆໄປເນາະ. ຈັ່ງຊິພໍ້ອຸປະສັກຫຼາຍກວ່ານັ້ນອີກພີ່ນ້ອງ ການເຮັດງານຢູ່ປະເທດເກົາຫຼີເນາະ. ບາຍບາຍ.